ເຂົາກໍສາມາດບອກວ່າ ຜົມຈະຂາຍບໍ່ແຮ່ທີ່ເຂົາມາຈຳນຳນີ້ແຫຼະ, ຜົມຈະຂາຍເພັດຂາຍພອຍທີ່ເຂົາມາຈຳນຳນີ້ແຫຼະ. ເຈົ້າຂອງກໍໄມ່ມາໄຖ່ເອົາ, 2 ປີກໍໄມ່ມາ, ອວະ 3 ປີກໍໄມ່ມາ, ອວະ ກໍຂາຍຕໍ່ໄປຊິ, ຂາຍທອດຕະຫຼາດນະ, ໃຊ່ໄໝລະ? ຮູ້ຈັກແລ້ວບໍ່ລະ? ທີ່ຍານາງບອກວ່າອາເມລິກາເຫັນແຕ່ຜົນປະໂຫຍດນັ້ນນະ, ລຸງຈະບອກໃຫ້. ລຸງຈະບອກໃຫ້ວ່າໄງ, ອາເມລິກາຊື້ໄມ່ອັ້ນ, ຊື້ເທົ່າໃດກໍໄມ່ອັ້ນ, ແຕ່ຈີນໄມ່ຂາຍໃຫ້. ແຕ່ພຸ່ງນີ້ ມື້ອື່ນ ມື້ຮືທີ່ຈະໄດ້ພົບກັນນະ, ຈີນຂາຍແນ່ນອນ. ກົດລາຄາໄວ້ເສີຍໆ, ແຕ່ຕອນນີ້ກົດບໍ່ຢູ່ແລ້ວ, ເຂົາຊື້ບ່ອນອື່ນແລ້ວ. ຜົມຈະບອກວ່າ ຜົມໄປຊື້ໝູ, ໝູຕາສີ, ຕາສີບໍ່ຂາຍ, ໂກ່ງລາຄາ, ໄມ່ຂາຍໃຫ້, ກົດດັນ, ໄມ່ຂາຍ, ໄມ່ຂາຍ, ໄມ່ຂາຍ. ຕາມີມາຊິ ເຮີ້ຍ ໝູຂ້ອຍເຕັມຄອກ, ມາເອົານຳຂ້ອຍ. ກໍໄປຊື້ອີຕາມີໃນລາຄາຖືກ. ອີຕາມີກໍວ່າ ເອີ ເອົາໄປຈົນໝົດຄອກນີ້ລະເດີ, ເອົາເບິດ. ອີຕາສີລໍຖ້າບໍ່ໄດ້ຂາຍ, 2 ເດືອນກໍບໍ່ໄດ້ຂາຍ, 3 ເດືອນກໍບໍ່ໄດ້ຂາຍ. ຕາສີໂທມາຫາ ມາງໍ້, ໂອ້ຍ ລຸງສຸນທະລາ, ໝູຂ້ອຍກະຖ້າເຈົ້າມາເອົາຢູ່, ເຈົ້າຄືບໍ່ມາເອົາ? ນະ ຕາສີໃດ໋, ອີຕາສີໃດ໋ນີ້ໃດ໋, ອີຕາມີຂາຍແລ້ວ, ລຸງສຸນທະລາຊື້ແລ້ວ, ໄດ້ເງິນເຂົ້າຖົງ, ກິນສະເບີຍແຫຼະ. ອີຕາສີເຈັ້ງ, ໝູກໍກິນຫຳໄປເຍີະ, ກິນອາຫານເຍີະ, ຫຼາຍເດືອນໄປເທົ່າໃດກໍເຈັ້ງ, ລຸບທຶນ, ກັກໄວ້ ກັກຕຸນໄວ້, ໝູກໍຈ່ອຍລົງ, ເກີດພະຍາດ, ຂາຍໄມ່ອອກ. ສະບາຍດີ JP ຫົວທຳໄມຕາຕະລາ. ນີ້ແຫຼະພີ່ນ້ອງ, ໃຫ້ຄຶດເບິ່ງ, ພວກເຈົ້າຄຶດເບິ່ງ, ຄຶດເອົາເດີ. ແລະການເມືອງອາເມລິກາມາແຮງພີ່ນ້ອງ. ຊິເວົ້າຕອນໃດມາແຮງເນາະ? ເອົ້າ ຄັນບໍ່ມາແຮງແນວໃດ? ມາກຳມະການຂະເໝນກັບໄທຕີກັນ, ເດັກນ້ອຍຕີກັນເນາະ, ຫົວໜ້າປ້ອງປັງປ້ອງແປ້ງສັດປາກກັນ. ອິນໂດເນເຊຍວ່າ ຂ້ອຍຊິອາສາສະໝັກຈັດກອງປະຊຸມ, ທ່ານທຳມາເປັນກຳມະການໜ່ອຍ. ທ່ານທຳກໍມາ, ຢຸດກັນນະ, ຢຸດກັນນະ, ຖ້າເຮັດນີ້ຕາຍເຍີະນະ, ຕາຍເຍີະນະ, ມາຄ້າຂາຍກັນດີກ່ອນ, ມາທຳງານກັນດີກ່ອນ. ຕາທຳວ່າເດ້, ຕາທຳລວດລາຍຕາທຳເດ້, ຟ້ອນລຳວົງເພິ່ນເດ້, ຕາທຳເດ້. ເອົາແຫຼະ, ຕາທຳບອກ ມາຄ້າຂາຍກັນດີກ່ອນ, ຈະລົບກັນໄປທຳໄມ? ເຮັດສົງຄາມກັນໄປທຳໄມ? ເຊັນສັນຍາກັນປຶບ, ຮຸນມາເນັດກໍບອກວ່າ ໂອ້ຍ ຂ້ອຍຊິຍົກຂັນໂຕຣເຟ ລາງວັນສັນຕິພາບໃຫ້ທ່ານທຳນີ້ແຫຼະ, ສົມຄວນຈະໄດ້ ວ່າຊັ້ນ. ຮ່າໆໆໆໆ ຕາທຳຫົວ. ພີ່ນ້ອງ, ເກມການເມືອງຂອງໂລກ ພວກເຈົ້າບໍ່ນຳທັນບໍ່? ຜູ້ໃດໜ້າໂງ່ຄືລາວແດງຫັ້ນ ບັດໄປຫາໃຜ? ໄປຫາຜະເດັດການ. ຜະເດັດການກິນຫົວປາກບໍ່ໄດ້ ໄອບໍ່ດັງທັງໝົດປະເທດ. ສົມນ້ຳໜ້າກະລາຫົວເຈາະ. ຂີ້ໂມ້ອວດສະຫາວ ອ້າຍລາວແດງ. ປະເທດໄທເຂົາເຈົ້າຍັງມີອິດສະຫຼະພາບໃນການຄິດການຄົ້ນໃນການຊອກຫາເດ້. ທີ່ປຶກສາຜູ້ຊ່ຽວຊານ ທະຫານເຂົາກໍໄປປະຊຸມ ເຂົາກໍປຶກສາທາງອອກ ຖ້າໄປຄັດຄ້ານຈະເຈີອະໄລ? ໄປຄັດຄ້ານລະອາເມລິກາແລ້ວຈະເຈີອະໄລ? ກໍເຈີລົງໂທດ ເຈີແຊງຊັນ ຈະເອົາໄຫວໄໝ ຮັບໄໝ ໄຫວໄຫວ? ເພາະອາເມລິກາໄມ່ໃຊ່ພໍ່ກູ ບາງຄົນພູດ ບາງຄົນພູດ ອາເມລິກາໄມ່ໃຊ່ພໍ່ກູ ວ່າຊັ້ນ. ແລ້ວໃຄໄມ່ໃຊ່ເປັນພໍ່? ເຂົາກໍບໍ່ໄດ້ເປັນພໍ່ເຈົ້າ ເຂົາໄມ່ໃຊ່ເປັນພໍ່ເຈົ້າ. ແຕ່ອາເມລິກາເຂົາບອກໃນຫຼັກການ ຖ້າຢາກຈະຄ້າຂາຍກັນ ຢາກຈະຮ່ວມມືກັນ ກໍຕ້ອງມີບັນຍາກາດທີ່ດີ. ນີ້ ຄັກລະບໍ່? ຄັກລະບໍ່? ຄັກໃດ໋ ລຸງບອກໄວ້ກ່ອນແລ້ວເດີ ບອກໄວ້ກ່ອນແລ້ວ. ແຕ່ວ່າພວກບໍ່ເຂົ້າໃຈນັ້ນ ຊິໄປສູ້ກັບອາເມລິກາ ມີຜີສັງໄປສູ້? ເອົາໜ້າທະນູບໍ່ໄປຍິງເຂົາ? ຂະໜາດຂີປະນູດເຂົາຍັງບໍ່ຢ້ານເລີຍ ເຈົ້າຊິເອົາຫຍັງໄປຍິງເຂົາ? ເຮີ ຊິເອົາຫຍັງໄປຍິງເຂົາ? ວກຊິໄປສູ້ອາເມລິກາ ຊິໄປລົບອາເມລິກາ ລາວແດງຊິເອົາຫຍັງໄປຍິງເຂົາ? ເອົາຍົນຍັກບໍ? ເອົາຍົນຍັກລົງຂີ້ຕົມຫັ້ນຫວາ? ຂີ່ຂຶ້ນໄປແລ້ວໂຊໃຫ້ໝູ່ເບິ່ງ ແລ້ວກໍລົງໄປໜອງປາຫັ້ນຫວາ? ເອົານັ້ນຫວາໄປຍິງເຂົາ? ໂອ້ຍ ເຈົ້າກໍເບິ່ງຕິ ເຂົາໂຊໃຫ້ເບິ່ງຢູ່ຢູເຄຣນຫັ້ນນະ. ເຂົາໄມ່ໄດ້ຫຼິ້ນເອງ, ເຂົາໃຫ້ຕົວປະກອບ, ເຂົາໃຫ້ຕົວສະແດງເລ່ນ, ເຂົາໃຫ້ເຊເລັນສກີເປັນຕົວສະແດງ, ເຂົາໃຫ້ປູຕິນນີ້ເປັນຜູ້ຮ້າຍ, ເຂົາໃຫ້ເຊເລັນສກີເປັນພະເອກ. ເຫັນໄໝ ເຂົາສະແດງກັນ, ເຫັນໄໝ? ເຫັນແລ້ວບໍ່ພີ່ນ້ອງ? ເຫັນແລ້ວຫຼືຍັງ? ໃຫ້ເຊເລັນສກີເປັນພະເອກ, ໃຫ້ປູຕິນເປັນຜູ້ຮ້າຍ. ກຳມະການຢູໂຣບກັບອາເມລິກາ ນານາຊາດ ສະຫະປະຊາຊາດເປັນຜູ້ນັ່ງເບິ່ງ. ເອີຍ ຊິມາເວົ້າໃຫ້ຟັງ ພວກເຈົ້າເອີຍ, ຟັງທາງນີ້. ຄັນພວກເຈົ້າອ່ານບໍ່ອອກຫັ້ນນະ, ຄິດບໍ່ອອກ ມາຟັງທາງນີ້ເດີ. ມາພາຟັງທາງນີ້ ຊິອະໄລ ຊິບັນລະຍາຍໃຫ້ຟັງ. ຖາມວ່າລຸງສຸນຕະລາ ເຈົ້າຮຽນຈົບມະຫາໄລໂຕໃດ? ບະ ເຂົາຮ້ອງວ່າລຸງມີເຊັນຊິຕິບແນວໜຶ່ງໃດ ທີ່ໃຫ້ອ່ານອອກ ສ່ອງຕັບສ່ອງໄຕເຂົາໄດ້ເນາະ ແລະກໍສະຕິປັນຍາທີ່ສຶກສາເລົ່າຮຽນນີ້ແຫຼະ ໃຫ້ອ່ານເຫັນໃຫ້ແທງຊອດນະ. ມັນບໍ່ຍອມເສຍປຽບກໍຕາຍເທົ່ານັ້ນແຫຼະ. ຂະໜາດຫວຽດນາມ ຕາທຳໃຫ້ສຳພາດທີ່ຍົນພະທີ່ນັ່ງຂອງລາວຫັ້ນເນາະ, ຕາທຳວ່າຈັ່ງໃດ? ເອົາ ຫວຽດນາມ ຫວຽດນາມ ເຫັນແລ້ວບໍ່ ຫວຽດນາມນີ້ ລົດພາສີໃຫ້ເຮົາ 0 ເປີເຊັນ 0 ເປີເຊັນ. ຂົນເຂົ້າມາຂາຍທຸກຢ່າງ, ລົດລາງພາຫະນະຂົນເຂົ້າມາ ໄມ່ມີພາສີ, ເຫຼົ້າ ອາຫານການກິນເຂົ້າມາຫວຽດນາມ 0 ພາສີ ສູນ ສູນ ພີ່ນ້ອງ. ແລ້ວຫວຽດນາມຂົນເຂົ້າໄປຂາຍອາເມລິກາ ເອົາ 15 ພໍນະ. ຟັງເບິ່ງ. ແລ້ວຫວຽດນາມເຂົາເອົາໄດ໋ ພີ່ນ້ອງ, ເຂົາເອົາໄດ໋ ເພາະວ່າເຂົາ 80 ເປີເຊັນຂົນໄປອາເມລິກາ. ເງິນທີ່ເຂົາໄດ້ຈາກຂາຍຂອງຫວຽດນາມໃຫ້ອາເມລິກາ, ປູປານານ້ຳ, ອາຫານເປັນຜັກເປັນປາໄປຈາກຫວຽດນາມເບິດ, ການາດາກໍມາຈາກຫວຽດນາມເບິດ ພີ່ນ້ອງ. ລົດລາງພາຫະນະ ເທັກໂນໂລຢີໄປລົງທຶນຢູ່ອາເມລິກາອີກ ຫວຽດນາມ. ສັດຕູ, ແຕ່ເຂົາຍອມ, ເຂົາຍອມອາເມລິກາໃຫ້ 0 ເປີເຊັນ. ເຂົາຄືບໍ່ເຫັນຈົ່ມຫວຽດນາມ, ບັດລາວພັດຈົ່ມ. ຫັ້ນລະ ຢ່ານາງ. ນີ້ແຫຼະ ພວກເຈົ້າຄິດໃຫ້ຮຽນຮູ້ທີ່ລຸງເວົ້ານີ້ນະ. ຟັງຄວາມເວົ້າລຸງແລ້ວ ພວກເຈົ້າໄປສຶກສາ ໄປຄົ້ນຄວ້າຕື່ມອີກ. ຫວຽດນາມເປັນສັດຕູນຳເບີໜຶ່ງຂອງອາເມລິກາ, ແຕ່ກັບຍອມໃຫ້ອາເມລິກາ 0 ເປີເຊັນ. ໄມ່ມີປະເທດໃດເຮັດໃນໂລກນີ້ນະ. ສະບາຍດີ ຢ່າລຸງພູ. ຫວຽດນາມຍອມໃຫ້ອາເມລິການີ້ 0 ເປີເຊັນ, ອາຫານການກິນ ທຸກສິ່ງທຸກຢ່າງທີ່ນຳເຂົ້າຈາກອາເມລິກາ 0 ເປີເຊັນ. ອ້າວ ເຈົ້າບໍ່ຍອມເຂົາຊິເຮັດແນວໃດ? ເຈົ້າງໍ້ເຂົາ, ເຈົ້າຢາກຈະຂາຍເຂົາ, ເຈົ້າຢາກໄດ້ເງິນຈາກເຂົາ, ເຈົ້າກໍຍອມ. ແລ້ວປະເທດລາວເຈົ້າໄປສູ້ອາເມລິກາເອົາຫຍັງມັນ? ເຈົ້າຊິໄດ້ຫຍັງຈາກອາເມລິກາ? ເຈົ້າໄປສູ້, ເຈົ້າຄວນຈະຍອມຕັ້ງແຕ່ດົນແລ້ວ. ຄົນລາວເຕັມຢູ່ອາເມລິກາ, ເຄິ່ງປະເທດຢູ່ອາເມລິກາ, ຄົນລາວນັ້ນ ເຈົ້າຊິບໍ່ຍອມຈັ່ງໃດ? ເຈົ້າບໍ່ຍອມກໍຕາຍຢູ່ຫັ້ນແຫຼະ, ແມ່ນບໍ່ລະ? ຕາຍກະແດ້ງຢູ່ຫັ້ນແຫຼະ. ຟັງແລ້ວໄດ້ປັນຍາໃຊ່ໄໝ? ຂອບຄຸນມາກຄັບ. ສະບາຍດີລິດ. ໃຫ້ຄິດເບິ່ງ, ຂະໜາດສັດຕູນຳເບີໜຶ່ງ ເຂົາບໍ່ໄດ້ປະກາດວ່າເຂົານີ້ ເຂົາ 0 ເປີເຊັນ ເຂົາສະເໜີໃຫ້ນັ້ນ. ບໍ່ເກັບຈັກບາດຈັກຕາງເອົາມາເລີຍ, ທ່ານທຳຂອງເຈົ້າມາຂາຍ ບໍ່ມີພາສີ, free tax. ແຕ່ສຳລັບອີຕາທຳໃຫ້ບາແຣມວ່າ 15 ເປີເຊັນ, ເປັນຫຍັງຈັ່ງໃຫ້? ອ້າວ ເຈົ້າໄດ້ເງິນຈາກຂ້ອຍແລ້ວ ເຈົ້າຍັງຊິບໍ່ເສຍ, ເຈົ້າຊິບໍ່ແບ່ງລາຍໄດ້ໃຫ້ຂ້ອຍຫວາ? ເຈົ້າກໍແບ່ງໃຫ້ຂ້ອຍ 15 ເປີເຊັນ. ເຈົ້າຂາຍໄດ້ 100 ດອນ, ເຈົ້າເອົາຄືນໄປຄືນ, ເຈົ້າເອົາໄປຄືນ 75 85, ເຈົ້າເອົາໄປ 85, ເຈົ້າໄດ້ກຳໄລເດ້. ຕົ້ນທຶນຂອງເຈົ້າມີແຕ່ 20 ດອນ ເຈົ້າໄດ້ 85 ດອນ ເຈົ້າໄດ້ກຳໄລຫຼືບໍ່ໄດ້? ອາເມລິກາຊື້ຂອງເຈົ້າທັງໝົດ, ລົດກໍຊື້, ເອເລັກໂທຣນິກກໍຊື້, ທຸກສິ່ງທຸກຢ່າງເຈົ້າຂົນເຂົ້າມາຂາຍ, ບໍລິສັດຕ່າງໆໄປຢູ່ໃນຫວຽດນາມຂົນເຂົ້າມາຂາຍ, ເຈົ້າໄດ້ກຳໄລຈັກເປີເຊັນ? 85 ລົບ 20 ເຫຼືອ 65 ເຈົ້າໄດ້ກຳໄລ 65 ເຂົ້າໃຈແລ້ວບໍ່? ນັກການຄ້າ ຫຼື ນັກລົງທຶນ ຄິດເອົາໃຊ້ສະໝອງແດ່. ເຂົາບໍ່ໄດ້ເອົາປຽບເຈົ້າ, ເຈົ້າບໍ່ຄິດ. ດັ່ງນັ້ນຫວຽດນາມມັນຈະວ່າ ໂອ້ຍ 0% ຂ້ອຍບໍ່ເອົານຳເຈົ້າດອກ. ເພາະວ່າຂົນຂອງອາເມລິກາມາຂາຍຫຍັງ? ນ້ຳຫອມ. ອີ່ຫຍັງເອົາມາ? ລາວາຍ, ປາໄຊມອນ, ອີ່ຫຍັງເອົາມາອີກ? Lobster. ໂອເຄ, ຊີ້ນງົວ ອາດຈະແມ່ນຈັ່ງຊັ້ນ. ມາຂາຍ ອາເມລິກາມາຂາຍບໍ່ຫຼາຍ, ໜ້ອຍດຽວ. ໄລ່ແລ້ວ ອາເມລິກາໄດ້ເງິນຈາກຫວຽດນາມບໍ່ພໍເທົ່າໃດລ້ານ. ຢ່ານາງຄິດໄປຜິດແລ້ວ, ອາເມລິກາໃຫ້ເງິນມະຫາສານ. ໂອເຄ, ນັ້ນແຫຼະ ພວກເຈົ້າຖືກລ້າງສະໝອງແລ້ວ, ພວກເຈົ້າບໍ່ເບິ່ງ, ບໍ່ເມີນຫູເມີນຕາເບິ່ງ. ພວກເຈົ້າຟັງແຕ່ການໂຄສະນາຊວນເຊື່ອ ແລະ ພວກເຈົ້າເຈັບປວດກວ່າຄົນຫວຽດນາມເຂົາເຈັບຫວາ? ອັນເຂົາເຈັບ, ອັນເຂົາກໍຍອມເຈັບ ເພາະເຂົາຢາກໄດ້ອຳນາດ, ເຂົາຢາກເປັນຄອມມິວນິດ. ອາເມລິກາບໍ່ຢາກໃຫ້ເປັນຄອມມິວນິດເທົ່ານັ້ນຊື່ໆ. ຄັນບໍ່ເປັນຄອມມິວນິດ ຫວຽດນາມຈະເລີນກວ່ານີ້. ອາເມລິກາບໍ່ຢາກໃຫ້ເປັນຄອມມິວນິດ, ອາເມລິກາມອບໃຫ້, ຂາຍໃຫ້, ຊື້ໃຫ້, ໃຫ້ໂອກາດ. ຈີນມາຕີກັບອາເມລິກາ, ບອກຈີນຢຸດ. ຫວຽດນາມເຂົາຂອບໃຈອາເມລິກາທີ່ເຂົາຍັງເປັນຫວຽດນາມຢູ່, ນັ້ນເຂົາກໍເຊັດໃຫ້ຈີນແລ້ວ. ເຫັນໄໝ? ເຈົ້າລະໄປຄິດຕັ້ງແຕ່ອັນກ່ອນໆພຸ້ນ. ອັນກ່ອນໆນັ້ນແມ່ນເຂົາໄດ້ເລີ່ມຕົ້ນເດ້. ທີ່ຈິງແລ້ວອາເມລິກາຊິເຂົ້າມາຊ່ອຍຫວຽດນາມຕັ້ງແຕ່ຝຣັ່ງໜີໄປພຸ້ນ. ແຕ່ເຈົ້າເຂົ້າໄປຕ້ານອາເມລິກາເອງ. ເຈົ້າແລ່ນນຳໂຊວຽດ, ເຈົ້າແລ່ນນຳຈີນ, ເຈົ້າຫຼົງທາງ, ເຈົ້າເອົາລັດທິຄອມມິວນິດມາ. ນີ້ ເຈົ້າລະໄປເຫັນແຕ່ສ່ວນດຽວ, ສ່ວນໜຶ່ງບໍ່ເຫັນເດ້. ຄວາມຄິດຄວາມອ່ານ, ຖ້າຄົນໄດ້ໄປເຂົ້າເຖິງຄວາມຈິງແລ້ວ, ຮຽນເຖິງແລ້ວເຈົ້າຮູ້ຈັກ. ຄັນຮຽນບໍ່ເຖິງ, ຮູ້ແຕ່ກະຈາຫັ້ນນະ, ມັນຈະໄດ້ແຕ່ເວົ້າແຕ່ຄວາມເກົ່າແຫຼະ, ລະເບີດຖິ້ມໃສ່ 2 ລ້ານໂຕນ 3 ລ້ານໂຕນເທົ່ານັ້ນແຫຼະ. ແຕ່ເຈົ້າບໍ່ຮູ້ຈັກສາເຫດວ່າເປັນຫຍັງເຂົາຈັ່ງຖິ້ມ. ມັນເກີດອະໄລຂຶ້ນ? ກໍເຈົ້າໄປໄລ່ຂ້າອາເມລິກາກ່ອນ. ອາເມລິກາເຂົ້າມາຄຸ້ມຄອງ, ເຂົາບໍ່ຢາກໃຫ້ເປັນຄອມມິວນິດ. ດຽວນີ້ເຂົາກໍຢາກໃຫ້ເຈົ້າອອກຈາກຄອມມິວນິດ, ເຂົາຈັ່ງຄ້າຂາຍກັບເຈົ້າ. ເຂົາເປີດໃຫ້ເຈົ້າຄ້າຂາຍກັບເຂົາ. ຖ້າເຂົາບໍ່ຄ້າຂາຍ, ເຈົ້າຊິຄ້າຂາຍກັບຜີບໍ? ນີ້ ໃຜຊິມາລົງທຶນໃນເຈົ້າ? ເຈົ້າຈະເອົາເງິນມາແຕ່ໃສ? ກໍແບບລາວຄູ່ມື້ນີ້ ໂຮງງານກໍບໍ່ຢາກມາລົງ ກໍຍ້ອນຄວາມໂອຫັງເຈົ້ານັ້ນແຫຼະ. ເອົາລະ ບໍ່ຖຽງ, ໃຜຄິດໄດ້ກໍຄິດ, ຄິດບໍ່ໄດ້ແລ້ວກໍແລ້ວໄປ. ດຽວຈະບອກວ່າອາເມລິກາມາແຮງ, ເວລາກະຊັ້ນຊິດຈະຕ້ອງໄປເຖິງນັ້ນ. ໃຫ້ຄິດເບິ່ງ ຫຼານຜູ້ຢູ່ນີ້ ລາວສຸມິນາ ອັງຍາລຸງ ແມ່ນແລ້ວ. ເອົາແຕ່ໜ້າ ແຕ່ບໍ່ມີປັນຍາ. ບາດນີ້ແນວໃດພີ່ນ້ອງ? ຍີ່ປຸ່ນສະຫຼາດໄໝ? ນາຍົກຄົນໃໝ່ ຊາເນະ ຕາກາຊິ ຄວງແຂນຕາທຳເຂົ້າຖານທັບອາເມລິກາ ປະກາດຢ່າງໂຈ່ງແຈ້ງ ລົງທຶນຊື້ອາວຸດຂະໜານໃຫຍ່ ບຽວກອງທັບຂຶ້ນມາໃໝ່ ຄ້າຂາຍກັນແບບເອິກກະເດິກ ໄດ້ຜົນປະໂຫຍດທັງສອງຝ່າຍ ແລະກໍໃກ້ຊິດແນບແໜ້ນ. ໃນເອເຊຍມີຍີ່ປຸ່ນສະຫຼາດກວ່າໝູ່. ນາຍົກຄົນໃໝ່ນີ້ ເຂົາມີວິທີ, ເຂົາສະຫຼາດ, ເຂົາຮູ້. ຊາເນະໃຫ້ຄວາມຊົມຊື່ນ, ໃຫ້ຄວາມຮົ່ມລື່ນ, ຍິ້ມ ແລ້ວກໍກອດຄວງແຂນ ກາຍໜ້າເມຍທຳເລີຍນະ. ເມຍທຳຍັງບໍ່ໄດ້ຄວງແຂນໄປຖານທັບອາກາດນະ, ມາດາມທຳນີ້ຫຼີກທາງໃຫ້ເລີຍນະ.